ໂອປໍ ຕອນເທີຮຽນໜັງສື ເທີເຄີຍຖືກບູລລີບໍ່? ໄມ່ເຄີຍຖືກບູລລີ ແຕ່ວ່າຈະໂດນແກ້ງ ໂດນແກ້ງເປັນປະຈຳ. ໄມ່ໃຊ່ໂດນແກ້ງສະເພາະຕົວເອງເດ້ ໂດນແກ້ງເບິດຫ້ອງ ເພາະວ່າຜູ້ຊາຍມັນມຶນ. ປະຖົມນະ ປະຖົມ ຊ່ວງປະຖົມນີ້ ເຮົາຫຼິ້ນກະໂດດຢາງ ໜັງຢາງຊີ້ ກະເອົາກັນໄກມາຕັດໜັງຢາງເຮົາ. ເຮົາເປົ່າຢາງຢູ່ເນາະ ສະໄໝນັ້ນມັນບໍ່ມີຂອງຫຼິ້ນຫຼາຍເນາະ ເປົ່າຢາງນີ້ ເປົ່າຢາງກັບໝູ່ຊີ້ ກະມາແລ່ນກຳຢາງເຮົາ. ເຮົາດີດລູກແກ້ວຢູ່ ກະມາເອົາລູກແກ້ວເຮົາ. ເຮົາຫຼິ້ນອັນໝາກເກັບຈັ່ງຊີ້ ກະມາເອົາໂສ້ເຮົາໄປສ່ຽງ ເປັນຕາຊັງ ເປັນຕາຊັງ. ຊຸມື້ນີ້ຮອດກະບໍ່ເວົ້ານຳມັນ ພວກຜູ້ຊາຍ ແຕ່ວ່າຜູ້ຍິງເວົ້າຢູ່ ຖ້າເຫັນຜູ້ຊາຍນີ້ ບໍ່ຢາກເວົ້ານຳ ມັນມຶນ ມັນນັ້ນ ມັນມຶນ ມັນດື້ ມັນດ້ານແລ້ວ ຮູ້ບໍ່? ມັນມີແຜຝັງໃຈບໍ່ ຈັ່ງໃດ? ມັນມີແຜຝັງໃຈ ຕົວໃຫຍ່ພຸ້ນນະ. ໃຊ່ ມັນເປັນປົມຈິງໆເດີ້ ເລື່ອງແບບນີ້ນະ. ແຕ່ວ່າຄູສະໄໝນັ້ນຈະຮັບຟັງເດັກນະ ຈະແກ້ໄຂໃຫ້ເລີຍ. ຄືฉัນເວົ້າສູ່ເທີຟັງນະ ເຫັນບໍ່? ฉัນເປັນເດັກນ້ອຍແລ້ວມັນໜ້າຮັກເນາະ ມັນຂາວໆ ຊິມາແລ່ນອັນຈັບອັນນີ້ເຮົາແໝ ພີ່ນ້ອງ ແຕ່ວ່າບໍ່ຖືກ. ຂ້ອຍແລ່ນໄປບອກຄູ ຄູຟາດມັນ ດາກມັນຫຼາຍ. ຊຸມື້ນີ້ມັນກໍບໍ່ເຮັດອີກຈັກເທື່ອບັດນີ້. ແມ່ນ ລ່ວງອັບປີຄືຫຍັງນີ້ເດີ້ ເປັນຕັ້ງແຕ່ລຸ້ນໃດມາໃດແລ້ວ ເຮົາຊິແກ້ຈັ່ງໃດເລື່ອງນີ້ນະ. ແຕ່ວ່າໂອປອໄມ່ໂດນບູລລີ ເພາະວ່າເປັນຄົນໜ້າຮັກຢູ່ແລ້ວ ເປັນຄົນໂຕຂາວໆນ້ອຍໆ ຕັດຜົມ ແຕ່ວ່າຊິມັກໂດນແກ້ງ ແຕ່ວ່າບໍ່ແມ່ນແກ້ງແຄ່ເຈົ້າຂອງເດ້ ແກ້ງຜູ້ຍິງເບິດຫ້ອງ ຜູ້ໃດອ່ອນແອ ບໍ່ຕອບໂຕ້ມັນນີ້ ມັນຍັງຊິແກ້ງ. ຂຶ້ນມັດທະຍົມນີ້ ມັນຄ່ອຍມີແຕ່ຄົນຕາຮັກ ຜູ້ຊາຍນີ້ຫຼິ້ນນຳກັນບໍ່ແກ້ງ. ແຕ່ວ່າປະຖົມນີ້ ໂອ້ຍ ເຫັນບໍ່ ອ້ວນ ອ້ວນພາເຂົາກັບບ້ານນະ ເຂົາບອກວ່າບັກນີ້ເປັນລຸ້ນເຂົາເດີ້ນະ ເຂົາຮອດກໍບໍ່ເວົ້ານຳມັນນະ ອ້ວນຈຳໄດ້ບໍ່? ຈຳໄດ້ ຈຳໄດ້. ເອີ ເຂົາວ່າ ໂອປອບໍ່ເວົ້ານຳເລີຍ ມັນດື້ ມັນມຶນ ມັນຝັງໃຈເຮົາ. ແຕ່ວ່າຄົນບໍ່ມຶນກໍມີ ສະເພາະຄົນມຶນ ບັກໃດມຶນໆແດ່ ຫື ເປັນເບສົບໃສ່ມັນ. ຊຸມື້ນີ້ມັນກໍບໍ່ຄ່ອຍໄດ້ດີປານໃດເດ້ ມັນຫາແກ້ງກັບຄົນຫຼາຍ ມັນກໍຢູ່ຄືເກົ່າມັນຫັ້ນລະ ບໍ່ໄດ້ວ່າອັນນັ້ນເດີ້ ເປັນບາບເປັນກຳເດີ້ ໄປຫາແກ້ງຜູ້ນັ້ນຜູ້ນີ້. ແລ້ວບັດນີ້ສະໄໝນັ້ນເນາະ ເຮົາໄດ້ຫໍ່ນ້ຳໄປເດ້ ອ້ວນ ເຮົາໄດ້ຫໍ່ນ້ຳໄປເດ້ ບໍ່ມີນ້ຳຂວດນ້ຳຫຍັງຂາຍຄືສະໄໝນີ້ເດ້ ໄດ້ຫໍ່ນ້ຳໄປ ລັກກິນນ້ຳເຮົາເບິດ ບໍ່ແມ່ນລັກແຕ່ຫ້ອງໂອປອເດ້ ລັກເບິດທຸກຄົນໃນຫ້ອງນະ ເບິ່ງມັນອັບປີສ່ຳໃດ ແລ້ວມັນບໍ່ຫໍ່ໄປ. ໝູ່ປອບ ຂັ້ນຢາງ ກູຊັງມຶງຄືຫຍັງນີ້. ແຕ່ວ່າຄົນຕາຮັກກໍມີ ຄົນໜ້າຮັກກໍມີ ແຕ່ວ່າຜູ້ຍິງໃນຫ້ອງນະ ແກ້ງເກືອບໝົດທຸກຄົນ. ຍິ່ງໃຄທີ່ອ່ອນແອ ມັນຍິ່ງຊິແກ້ງ ແກ້ງເຂົາຈົນໄຫ້ ແກ້ງເຂົາຫາພໍ່ຫາແມ່ ບອກ ຊັງ ຊັງສູຄືຫຍັງ. ປະຖົມເດ້ ເວົ້າເລື່ອງປະຖົມ ແຕ່ມັດທະຍົມນີ້ມີແຕ່ຄົນໜ້າຮັກ ບໍ່ຄ່ອຍແກ້ງ. ຫີ ເວົ້າມາໄດ້ຈະປະກອກສັບ ເວົ້າຊຸມື້ນີ້ເບສົບໃສ່ພຸ້ນ. ແຕ່ວ່າຜູ້ຍິງນີ້ໜ້າຮັກເບິດທຸກຄົນ ເວົ້ານຳເບິດທຸກຄົນ ແຕ່ຜູ້ຊາຍນີ້ບໍ່ຄ່ອຍເວົ້ານຳດອກ ຜູ້ໃດທີ່ມຶນໆ.